དེ་ནས་ཡིན་ན་ཨོ་གསྟ་སི་ཚེས་པ་30་དང་31་གི་ཞག་གཉིས་པའི་ཞག་ག་དེ་ནས་ལ་དྭགས་ཤེས་རིག་ལས་ཁུངས་ང་དང་དབུས་གཞུང་མངའ་སྡེ། དེ་ནས་སྐོར་གཡེང་ལས་ཁུངས་སྐོར་གཡེང་སི་ལས་ཁག་ནང་བཞུགས་ཏེ་ཡོད་མཁན་ནི་ལས་སྡེ་ཚང་མའི་རོགས་དང་མཉམ་པོ། དེ་ནས་ལ་དྭགས་རེ་བོ་བའི་དགའ་སྟོན་ཟེར་ཏེ་ཡང་དེ་ཨིང་ལིཤ་ནང་ཞུ་ན་ Ladakh Nomadic Festival ཟེར་ཏེ། དེ་ནས་ད་ཅི་ཞུ་ཅེས་ང་ད་རེ་བོ་པ་ཚང་མའི་དགའ་སྟོན་ཆེན་མོ་ཞིག་གི་གྲ་སྒྲིག་ཞུས་ཏེ་ཡོད། ཀ་ནང་ང་དེ་ནས་དམིགས་བསལ་བཅོས་ཏེ་ང་དང་ངི་ལ་དྭགས་ལྗོངས་ཀ་རུ་རེ་བོ་པ་བཞུགས་ས་ནང་ཁོང་ཚང་མ་ད་སྐྱོད་མ་ཐུབ་ནང་དེ་ནས་ཡུལ་སྣ་ཚང་མ་ནས་དེ་ནས་མི་ཁ་ཅིག་རིག་ཀ་ན་མེད་སྐྱོད་དེ་དེ་ནས་ང་དང་སྐོར་ཟོག་གི་ཕུ་བ་དེ་ནས་རེ་བོ་པ་ཚང་མ་འཛོམས་ཅེས་ཡིན་ནོག་ལེ། ཡིན་ན་ཟུག་གི་རེ་བོ་པའི་དགའ་སྟོན་རེ་བོ་པ་ཚང་མ་འཛོམས་ཅེས་ཟེར་ན་དེའོ་རེ་བོ་པ་གུན་ནི་རང་བཞིན་ནི་ཉོགས་པོ་ཡིན་མ་ནོག་ལེ། རེ་བོ་པ་ཚང་མ་སོ་སོ་འདུག་ག་ལ་ཐ་ད་ནོག་ཁོང་ཚང་མ་ཡན་ཏེ་འདུག་ག་ལ་ཡིན་ནང་དེ་བས་ཡིན་ཡིན་ཅིག་དང་ང་དང་ཁོང་ཚང་མ་རྒྱ་ག་ཅིག་ག་སྤུངས་ཏེ་དེ་ནས་ད་དགའ་སྟོན་ད་ཡིན་ནོག་པ་ཡིན་ནང་དེ་ནས་ཁོང་ཚང་མ་འཛོམས་ཏེ་རང་ངི་རིག་གཞུང་ཤེས་རིག་བྱང་ཐང་པའི་ལུགས་སྲོལ་ཚང་མ་སྲུང་དགོས་ཤེས་མ་ནོག་ག་དེ་གུན་ནི་ཀ་བསམ་པ་སལ་དགོས་ཤེས་མ་ནོག་ག་བསམ་མཁན་ནི་སྐུལ་མ་ཞིག་ཙོགས་ཤིག་ཡང་དེ་ནི་ཤེས་རིག་ལས་ཁུངས་ཀྱི་ཕྱོགས་ནས་བསམ་པ་བཏང་སྟེ་ཨི་ང་དང་ཅི་ཞུ་ཅེས་ད་དགའ་སྟོན་པའི་གྲ་སྒྲིག་ཞུས་ཏེ་ན་ལེ། དེ་ནི་ད་དགའ་སྟོན་ནི་དམིགས་ཡུལ་ཅི་ཡིན་དེ་ཟུག་ཞིག་ངེས་ཤེས་མོལ་ལད་ན། དེ་ནི་ང་དང་རེ་བོ་པའི་མི་ཚེ་ཞིག་གི་བསམ་པ་སལ་ལད་ན། མང་ཆེ་བ་དེ་ནི་བཙལ་ཏེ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 ་ཁྱེར་ར་ཅིག་ནང་རེ་བོ་པའོ་ཁོས་ཅི་ཟེར་ནང་དེ་ནི་ཅི་ཞིག་ད་ར་ལུག་ག་ཐུག་ག་ནོག་ཏུ་རུ་དགུ་ཕྱུགས་ལ་ཐུག་ག་ནོག་དེ་ནི་དེ་བའང་ནང་ལྟས་ཏེ་ཁྱེར་ར་ན་དེ་ནི་དེའོ་ཉ་ར་ཅོ་མཁན་ཚང་ཀ་ཀ་འོན་ལ་ང་ད་ར་རྫི་ཟེར་ར་ནོག་བ་རྫི་ཟེར་ར་ནོག་རྟ་རྫི་ཟེར་ར་ནོག་གཡག་རྫི་ཟེར་ནི་ང་ད་ཡོད་དེ་ནོག་ག་ལེ། སོང་པ་སང་ནམ་ཚུགས་པ་ཀ་མི་གུན་ནི་བཞག་སྟེ་བྱང་ཐང་ངི་ནང་ང་ར་མ་ལུས་ཏེ་ལུག་ལུས་སད་གཡག་ལུས་སད་ཁོང་གུན་ལ་སྟབས་ཡར་ཅོད། ཁོང་ཚང་ཀའང་དེ་ནས་དུས་སི་ག་ང་དང་ཚང་མའི་ཕྱོགས་ནས་རྩི་བ་རིག་འོས་པའི་རྩི་བ་རིག་ངེས་ཤེས་མཛད་དེ་ནོག་ཞུས་ཏེ་ཁོང་ནི་ཅི་ཞུ་ཅེས་ད་ཕྱག་ལས་ཀུན་ལའང་དེ་ནས་ངོས་ལེན་ཅི་ག་མཛད་དད་ན་ང་དང་ཅི་ཁས་ལེན་མཛད་དད་ན་ཡིན་ནོག་ཟེར་རད་ན་ཤ་བས་མོལ་ལད་ན་དེ་ཟུག་ཞིག་གི་བསམ་པ་ཡིན་ན་ལེ། གཉིས་པའོ། ད་བྱང་ཐང་རེ་བོ་བའི་དགའ་སྟོན་ཟེར་ཅིག་ནང་དག་ས་ཡུལ་བྱང་ཐང་ཡུལ་མང་པོ་ཞིག་གི་ནང་ན་ང་དང་མི་ཚང་མ་རྒྱུ་མཚན་མང་པོ་ཞིག་གི་བཞག་སྟེ་ད་ཅི་ཞིག་ཟེར་ཡུལ་ན་བིངས་ཏེ་ང་དང་ཕི་ལོག་རེ་ཡ་སྐྱོད་དེ་བཞུགས་སེ་ནི་ནོག་པ། ད་དེའོ་ཆེན་ཆེན་ཆ་ན་རེ་བོ་པའི་ཨི་ང་དང་ཨི་ཅི་ཞིག་ད་ཚིར་ཀ་ད་ཚར་རེ་ཚར་ཅེས་སེ་ནོག་པ། དེ་ནས་ཡུལ་ཅིག་གི་ནང་ང་དེའང་ནང་བྱང་ཐང་ངི་ཡུལ་ཅིག་གི་ནང་ང་མི་ཡུལ་ལུས་ས་མེད་ན་དེ་ནས་ར་ལུག་པའང་ལུས་ཤེས་མ་ནོག་ཏུ་རུ་དགུ་ཕྱུགས་པའང་ལུས་ཤེས་མ་ནོག་ལེ། ད་དེ་བས་ཕི་ཡ་ཨི་དགའ་སྟོན་ནི་སྐབས་ཁོང་རང་ཚང་མ་བཞུགས་ཏེ་བྱང་ཐང་པའི་ལམ་ལུགས་སྲོལ་སྐྱོང་ཅེས་བྱང་ཐང་པའི་ལ་རྒྱ་ལུགས་གསུམ་མི་ཕི་ཡ་ཁོང་རང་ནམ་ཚུགས་པ་བྱང་ཐང་པ་ཚང་མའི་ཐུགས་གྲབས་མ་མཛད་ན་ངས་བསམ་པས་ན་འདྲ་འདྲ་ཞིག་མ་ནི་ཆ་ཅེས་མ་ནོག་པ། ང་དང་སོང་སྟེ་བཅོས་ཏེ་ཉན་ཅེས་མ་ནོག་པ། ང་ཞའི་ཞུ་བའོ་དེའོ་ཕུལ་པིན་ད་ངེ་ཞ་རང་ཚང་མ་ཅིག་ཙ་པིག་བཞུགས་ཏེ་གཟིགས་དགོས་ཤེས་མ་ནོག་པ་ཟེར་ཏེ་ང་དང་གནས་སྟངས་གནས་ལུགས་པོ་དེ་རིང་ཅི་འདུག་ཟེར་མཁན་ཅིག་དེ་ཧི་སབ་ཅིག་ག་དེ་ནི་ཁོང་ཚང་མས་ཅི་ཞུ་ཅེས་ད་མི་མང་སི་ཚོགས་འདུ་ཞིག་ཚོགས་ཤེས་ཟེར་ཁོ་རང་བྱང་ཐང་པ་ཚང་མས་ཀ་ནང་ན་ང་ལ་བྱང་ཐང་ན་བིངས་ཏེ་སྐྱོད་མཁན་ནང་མང་པོ་ཡང་ཐོ་རེ་ཡང་ང་དང་དགའ་སྟོན་ནི་ནང་སྐྱོད་དེ་ཐུག་ཤེས་ཟེར་ནོག་པ་ལེ། གཉིས་པའོ། དེ་ནི་ཐོ་རེ་ང་དང་ཨི་ང་དང་ཨི་སྐོར་གཡེང་སི་ཨིན་ཌས་ཊྲི་ཞུ་མེད་ད་ངེས་ཤེས། ཕྱོགས་གཅིག་ན་ཀ་ཟུག་ཤེས་ཟེར་ནང་ཌའི་རེཀ་ལི་ཨིན་ཌའི་རེཀ་ལི་སྐོར་གཡེང་པ་མང་པོ་ཞིག་ང་དང་བྱང་ཐང་པའི་རེ་བོ་པའི་བཞག་སྟེ་ཡང་དེ་ན་བའི་ངོ་མ་མ་སླེབས་ནང་བརྒྱུད་པ་ཞིག་ཁོང་ངི་ཐུ་རུ་ཞིག་ང་དང་ཨིན་ཌའི་རེཀ་ཊུ་རི་ཛམ་ཞིག་རེ་བོ་པའི་ཊུ་རི་ཛམ་མང་སླེབས་པ་ནོག་པ་ལེ། སོང་པ་སང་ཐོ་རེ་ཨི་དགའ་སྟོན་ནི་ནང་ང་ཁོང་ང་དང་ཊེ་རེ་ཝེལ་ཨེ་ཇེནཊ་ཞུ་ཅེས་མ་ན་སྐོར་གཡེང་སི་ལས་སྡེ་ནང་ཞུན་ཏེ་བཞུགས་མཁན་ནི་མི་ཁོང་མང་པོ་ཞིག་སྐྱོད་དེ་ཨི་དགའ་སྟོན་ནི་ནང་ཐུག་ཤེས་ཐུག་ཤེས་པོ་ཁོང་ཕྱོགས་ན་དེ་རི་ཀོག་ནེ་ཤན་པོ་གི་ངེས་ཤེས་བཞག་སྟེ་ང་ཞའི་ཨིན་ཌས་ཊྲི་ཡང་འགྲུལ་ཏེ་ནོག་ཟེར་མཁན་ཙོགས་ཤིག། དེ་ནས་ཉི་མ་སྟིང་མའི་ཞག་ག་ཁོང་རང་ཚང་མའི་ཚོགས་པ་ཞིག་ཚོགས་ཤེས་ཟིན་ཀ་ནང་ང་ཁོང་ནི་དེའོ་ཅིག་གཟིགས་ཤེས་ཟིན་ནོག་གི། ཊུ་རི་ཛམ་ཨིན་ཌས་ཊྲི་སི་ཊེག་ཧོལ་ཌར་རི་ཚུལ་ལ་ང་དང་ཚང་ཀའི་ཨི་རེ་བོ་བའི་ཚིར་ཀའོ་མང་ང་རིག་བརྟན་པོ་ལུས་ཅུག་ཅེས་ས་གནས་ཀུན་ནི་ནང་ཡུལ་ཀུན་ནི་ནང་ལུས་ཅུག་ཅེས་སི་ཕི་ཡ་ཅི་རོགས་སལ་ཉན་ནོག་ཡ་ཅི་ཞབས་ཏོག་ཞུ་ཉན་ནོག་དེ་ཟུག་གི་སྒྲིག་རིམ་རིག་མཛད་ཅེས་ཟིན་ནོག་ལེ། ད་དེ་ནས་ལུས་བ་ཀི་གཞན་ ཧ་ལ་དགའ་སྟོན་ཅིག་གི་ནང་ང་སྐྱིད་པོ་ཡོང་ཆོག་ཧ་ཧ་ཡོང་ཆོག་ཧི་ཧི་ཡོང་ཆོག་དེ་ནས་ཅི་ཞིག་ད་ལུགས་སྲོལ་ལི་ལྟད་མོ་ཚང་མ་ཡོང་ཆོག་དེ་ཚང་མ་ད་ཡོད་དེ་ཡོད་དེ་ནོག་ལེ། སོང་པ་སང་འདི་ལན་བརྩོན་འགྲུས་པོ་དེའོ་ཡིན། ཅང་ཏང་པ་ཨིན་འོ་ན་ང་ཏང་ཕོ་བྲང་ན་དང་སྐན་ཅིག་མཇུག་ཚུགས་པ་དད་མཁར་ནག་ཚུགས་པའི་ཡུལ་པ་ཚ་མི་ད་ཚང་མ་ཞུ་ཐུབ་ཅེས་མ་ནོག་ལེ། ཨིན་ནའང་ཡུལ་ན་མི་སྣ་རིགས་སྐྱོད་དེ་ང་ཏང་རང་ཅང་ཏང་པ་ཚང་མའི་སྐྱིད་སྡུག་གི་སྤེ་ར་རིགས། དེ་ནས་ཅི་ཟེར་ད་ལྟོ་རིན་ཆེན་ཡོད་མཁན་ནི་ལམ་ལུགས་སྲོལ་ཚང་མའི་སྤེ་ར་རིགས། ཧ་ལ་ལེ། དེ་ནས་ད་བཞུགས་ཏེ་ཡོད་མཁན་ཀ་གུན་ནི་སྐུ་དྲིན་ལ་དེ་རིང་ཅང་ཏང་པ་ཤ་མི་ན་ད་དེ་ཚང་མའི་སྐད་གྲགས་ཅན་ཚང་མའི་སྟབས་ཡར་བཏང་མཁན་ཁོང་ར་རྫི་ཚང་མའི་མདུན་ལ་སོང་སྟེ་ང་ཏང་དགའ་སྟོན་ཅིག་བརྩིས་ཏེ་ཚང་མ་ལ་ཇུ་ཞུས་ཏེ་ཡོང་ན་བསམ་མཁན་ཅིག་གི་ཕྱོགས་གཅིག་ན་ཁྱི་ངེ་ཞེ་ཏེའོ་བསམ་ནང་འགྲིག་སྟེ་ནོག་ལེ། ལ་དྭགས་རི་བོའི་དགའ་སྟོན་པོ་ཅང་ཏང་པ་སྟེང་ནང་རི་བོ་པའི་ལམ་ལུགས་སྲོལ་ཤེས་རིག་སྐྱོབ་ཅེས་སི་ཕི་ཡ་སྐུལ་མ་ཆེན་མོ་ཞིག་གི་ཚུལ་ལ་ངེ་ཞེ་ལེན་ནང་འགྲིག་སྟེ་ནོག་ལེ། ཡིན་ང་ཏང་ཡིན་ན་སྐུ་མགྲོན་ནི་སུ་སུ་སྐྱོད་ཅེས་ནོག་སྐུ་མགྲོན་སུ་སུ། ད་ཡིན་ན་དག་ས་ཚུགས་པ་ཏེའོ་ཐག་ཆད་དེན་གི་ང་ཏང་ཡིན་ལ་དྭགས་སི་ལེཕ་ཊེ་ནེན་གོ་ཝར་ནར་ཨར་ཀེ་མ་ཐུར་སྐུ་མདུན་སྐྱོད་དེ། དེ་ནས་ཨི་རི་བོའི་དགའ་སྟོན་པོ་ཁོང་ནི་འགོ་འཛུགས་རྟེན་འབྲེལ་མཛད་ཅེས། དེ་ནས་ཁོང་རང་ཨི་དགའ་སྟོན་རྩི་ཅེས་པའི་རྒྱབ་པ་ཁོང་མ་ཐུགས་ཐད་པོ་བཞུགས་ཏེ་འདུག་ག་ལེ། ཁོང་ནི་བདེན་པའི་ཨི་མི་གུན་ནི་ཁྲོ་བ་སོང་སྟེ་ང་ཏང་ཁོང་ལ་སྤོབས་པ་ཡར་སྐྱེད་དེ་ཕི་ཡ་ཞུ་ནང་རོགས་རམ་མི་ཚུལ་ལ་ཞུ་ཡ་ཟེར་ནང་ཡ་ཅི་ཞུ་ཅན་ད་ཨེགས་པོ་ཇར་རི་ཕི་ཡ་ཞུ་ནང་ཨི་ཙོགས་དགའ་སྟོན་རྩི་དགོས་ཤེས་ཁག་ཅན་ཡིན་ནོག་མོལ་ཏེ་ཁོང་རང་ཨི་ནང་ཀ་ན་མེད་ང་ཐུགས་སད་མོལ་ཏེ་ཞལ་ཆད་མཛད་དེ་ན་ལེ། སྐྱོད་པ་སང་ཏེའོ་མན་པ་ང་ཞེ་དེ་ནས་རང་སྐྱོང་ཚོགས་པའི་སྡེ་དཔོན་ཡིན་འགྲོ། ང་ཏང་ལ་དྭགས་སི་མེམ་བར་པར་ལི་མེན་ཡིན་འགྲོ། རང་སྐྱོང་ཚོགས་པའི་ནང་ཁག་ཁུར་འཛིན་སྐྱོང་གུན་ཡིན་འགྲོ། དེ་ནས་བྱང་ཐང་ཡུལ་ལྗོངས་སི་ང་ཏང་སྤྱི་འཐུས་གུན་ཡིན་འགྲོ། དམིགས་བསལ་བཅོས་ཏེ་ཁོང་ལ་ང་ཞེ་སྐྱོད་ཞུས་ཏེ་སྐུ་མགྲོན་ལ་ཀ་ན་མེད་ཞུ་ཅེས་སི་བསམ་པ་ཡིན་ན་ལེ། དེ་ནས་རེ་བ་ཏེའོ་ནོག་ང་ཏང་ཚང་མ་འཛོམས་ཏེ་ཁོང་ལ་སྤོབས་པ་ཡར་སྐྱེད་ཅིག་སལ་ཉན་ན་བསམ་སྟེ་རེ་བ་ཏེའོ་ན་ལེ། ཨོ་ཀེ། དེ་ནས་ཡིན་ན་ཨོ་གསྟ་སི་ཚེས་པ་30་དང་ 31་གི་ཞག་གཉིས་པའི་ཞག་ག་དེ་ནས་ལ་དྭགས་ཤེས་རིག་ལས་ཁུངས་ང་ཏང་དབུས་གཞུང་མངའ་སྡེ། དེ་ནས་སྐོར་གཡེང་ལས་ཁུངས་སྐོར་གཡེང་སི་ལས་ཁག་ནང་བཞུགས་ཏེ་ཡོད་མཁན་ནི་ལས་སྡེ་ཚང་མའི་རོགས་དང་མཉམ་པོ། དེ་ནས་ལ་དྭགས་རི་བོ་བའི་དགའ་སྟོན་ཟེར་ཏེ་ཡང་དེ་ཨིང་ལིཤ་ནང་ཞུ་ན་ལ་དྭགས་ནོ་མེ་ཌིག་ཕེས་ཊི་ཝལ་ཟེར་ཏེ། དེ་ནས་ད་ཅི་ཞུ་ཅན་ང་ཏང་རི་བོ་པ་ཚང་མའི་དགའ་སྟོན་ཆེན་མོ་ཞིག་གི་གྲ་སྒྲིག་ཞུས་ཏེ་ཡོད། ཀ་ནང་ང་དེ་ནས་དམིགས་བསལ་བཅོས་ཏེ་ང་ཏང་ཡིན་ལ་དྭགས་ལྗོངས་ཀ་རུ་རི་བོ་པ་བཞུགས་སད་ནང་ཁོང་ཚང་མ་ད་སྐྱོད་མ་ཐུབ་ནང་དེ་ནས་ཡུལ་ན་ཚང་མ་ནས་དེ་ནས་མི་ཁ་ཅིག་རིག་ཀ་ན་མེད་སྐྱོད་དེ་དེ་ནས་ང་ཏང་སྐོར་ཟོག་གི་ཕུ་བ་དེ་ནས་རི་བོ་པ་ཚང་མ་འཛོམས་ཅེས་ཡིན་ནོག་ལེ། ཡིན་ན་ཟུག་གི་རི་བོ་པའི་དགའ་སྟོན་རི་བོ་པ་ཚང་མ་འཛོམས་ཅེས་ཟེར་ན་དེའོ་རི་བོ་པ་གུན་ནི་རང་བཞིན་ནི་ཉོགས་པོ་ཡིན་མ་ནོག་ལེ། རི་བོ་པ་ཚང་མ་སོ་སོ་འདུག་ག་ལ་ཐད་ད་ནོག་ཁོང་ཚང་མ་ཡན་ཏེ་འདུག་ག་ལ་ཡིན་ནང་དེ་བས་ཡིན་ཡིན་ཅིག་ད་ང་ཏང་ཁོང་ཚང་མ་རྒྱ་ག་ཅིག་ག་སྤུངས་ཏེ་དེ་ནས་ད་དགའ་སྟོན་ད་ཡིན་ནོག་པ། ཡིན་ནང་དེ་ནས་ཁོང་ཚང་མ་འཛོམས་ཏེ་རང་ངི་རིག་གཞུང་ཤེས་རིག་བྱང་ཐང་པའི་ལུགས་སྲོལ་ཚང་མ་སྲུང་དགོས་ཤེས་མ་ནོག་ག་དེ་གུན་ནི་ཀ་བསམ་པ་སལ་དགོས་ཤེས་མ་ནོག་ག་བསམ་མཁན་ནི་སྐུལ་མ་ཞིག་ཙོགས་ཤིག་ཡང་དེ་ནི་ཤེས་རིག་ལས་ཁུངས་ཀྱི་ཕྱོགས་ནས་བསམ་པ་བཏང་སྟེ་ཨི་ང་ཏང་ཅི་ཞུ་ཅན་ད་དགའ་སྟོན་པའི་གྲ་སྒྲིག་ཞུས་ཏེ་ན་ལེ། དེ་ནི་ད་དགའ་སྟོན་ནི་དམིགས་ཡུལ་ཅི་ཡིན་དེ་ཟུག་ཞིག་ངེས་ཤེས་མོལ་ལད་ན། དེ་ནི་ང་ཏང་རི་བོ་པའི་མི་ཚེ་ཞིག་གི་བསམ་པ་སལ་ལད་ན། མང་ཆེ་བ་དེ་ནི་བཙལ་ཏེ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 ་ཁྱེར་ར་ཅིག་ནང་རི་བོ་པའོ་ཁོས་ཅི་ཟེར་ནང་དེ་ནི་ཅི་ཞིག་ད་ར་ལུག་ག་ཐུག་ག་ནོག་ཏུ་རུ་དགུ་ཕྱུགས་ལ་ཐུག་ག་ནོག་དེ་ནི་དེ་ཡང་ནང་ལྟས་ཏེ་ཁྱེར་ར་ན་དེ་ནི་དེའོ་ཉ་ར་ཅོ་མཁན་ཚང་ཀ་ཀ་འུན་ལ་ང་ཏང་ར་རྫི་ཟེར་ར་ནོག་བ་རྫི་ཟེར་ར་ནོག་རྟ་རྫི་ཟེར་ར་ནོག་གཡག་རྫི་ཟེར་ང་ཏང་ཡོད་དེ་ནོག་ག་ལེ། སོང་པ་སང་ནམ་ཚུགས་པ་ཀ་མི་གུན་ནི་བཞག་སྟེ་བྱང་ཐང་གི་ནང་ང་ར་མ་ལུས་ཏེ་ལུག་ལུས་སད་གཡག་ལུས་སད་ཁོང་གུན་ལ་སྟབས་ཡར་ཅོད། ཁོང་ཚང་ཀའང་དེ་ནས་དུས་སི་ག་ང་ཏང་ཚང་མའི་ཕྱོགས་ནས་རྩི་བ་རིག་འོས་པའི་རྩི་བ་རིག་ངེས་ཤེས་མཛད་དེ་ནོག་ཞུས་ཏེ་ཁོང་ནི་ཅི་ཞུ་ཅན་ད་ཕྱག་ལས་ཀུན་ལའང་དེ་ནས་ངོས་ལེན་ཅི་ག་མཛད་དད་ན་ང་ཏང་ཅི་ཁས་ལེན་མཛད་དད་ན་ཡིན་ནོག་ཟེར་རད་ན་ཤ་བས་མོལ་ལད་ན་དེ་ཟུག་ཞིག་གི་བསམ་པ་ཡིན་ན་ལེ། གཉིས་པའོ། ད་བྱང་ཐང་རི་བོ་བའི་དགའ་སྟོན་ཟེར་ཅིག་ནང་དག་ས་ཡུལ་བྱང་ཐང་ཡུལ་མང་པོ་ཞིག་གི་ནང་ན་ང་ཏང་མི་ཚང་མ་རྒྱུ་མཚན་མང་པོ་ཞིག་གི་བཞག་སྟེ་ད་ཅི་ཞིག་ཟེར་ ཡུལ་ན་བིངས་ཏེ་ང་ཏང་ཕི་ལོག་རི་ཡ་སྐྱོད་དེ་བཞུགས་སེ་ནེ་ནོག་པ། ད་ཏེའོ་ཆེན་ཆེན་ཆ་ན་རི་བོ་པེ་ཨི་ང་ཏང་ཨི་ཅི་ཞིག་ད་ཚིར་ཀ་ད་ཚར་རི་ཚར་ཅེས་སེ་ནོག་པ། ཏེ་ནེ་ཡུལ་ཅིག་གི་ནང་ང་ཏེའང་ནང་བྱང་ཐང་གི་ཡུལ་ཅིག་གི་ནང་ང་མི་ཡུལ་ལུས་ས་མེད་ན་ཏེ་ནེ་ར་ལུག་པའང་ལུས་ཤེས་མ་ནོག། ཏུ་རུ་སྒོ་ཕྱུགས་པའང་ལུས་ཤེས་མ་ནོག་ལེ། ད་ཏེ་བོའི་ཕི་ཡ་ཨི་དགའ་སྟོན་ནི་སྐབས་ཁོང་རང་ཚང་མ་བཞུགས་ཏེ་བྱང་ཐང་པའི་ལམ་ལུགས་སྲོལ་སྐྱོང་ཅེས་བྱང་ཐང་པའི་ལ་རྒྱ་ལུགས་གསུམ་མི་ཕི་ཡ་ཁོང་རང་ནབ་ཚུགས་པ་བྱང་ཐང་པ་ཚང་མའི་ཐུགས་གྲབས་མ་མཛད་ན་ངས་བསམ་པས་ན་འདྲ་འདྲ་ཞིག་མ་ནེ་ཆ་ཅེས་མ་ནོག་པ། ང་ཏང་སོང་སྟེ་བཅོས་ཏེ་ཉན་ཅེས་མ་ནོག་པ། ང་ཞའི་ཞུ་བའོ་ཏེའོ་ཕུལ་པིན། ད་ངེ་ཞ་རང་ཚང་མ་ཅིག་ཙ་པིག་བཞུགས་ཏེ་གཟིགས་དགོས་ཤེས་མ་ནོག་པ། ང་ཏང་གནས་སྟངས་གནས་ལུགས་པོ་དེ་རིང་ཅི་འདུག་ཟེར་མཁན་ཅིག། ཏེ་ཧི་སབ་ཅིག་ག་ཏེ་ནེ་ཁོང་ཚང་མས་ཅི་ཞུ་ཅེན་ད་མི་མང་སི་ཚོགས་འདུ་ཞིག་ཚོགས་ཤེས་ཟེར་ཁོ་རང་བྱང་ཐང་པ་ཚང་མས། ཀ་ནང་ན་ང་ལ་བྱང་ཐང་ན་བིངས་ཏེ་སྐྱོད་མཁན་ནང་མང་པོ་ཡང་ཐོ་རེ་ཡང་ང་ཏང་དགའ་སྟོན་ནི་ནང་སྐྱོད་དེ་ཐུག་ཤེས་ཟེར་ནོག་ལེ། གཉིས་པའོ། ཏེ་ནེ་ཐོ་རེ་ང་ཏང་ཨི་སྐོར་གཡེང་སི་ཨིན་ཌས་ཊྲི་ཞུ་མེད་ད་ངེ་ཞེ། ཕྱོགས་གཅིག་ན་ཀ་ཟུག་ཤིག་ཡ་ཟེར་ནང་ཌའི་རེག་ལི་ཨིན་ཌའི་རེག་ལི་སྐོར་གཡེང་པ་མང་པོ་ཞིག་ང་ཏང་བྱང་ཐང་པའི་རི་བོ་པེ་བཞག་སྟེ་ཡང་ཏེ་ན་བའི་ངོ་མ་མ་སླེབས་ནང་བརྒྱུད་པ་ཞིག་ཁོང་ངི་ཐུ་རུ་ཞིག་ང་ཏང་ཨིན་ཌའི་རེག་ཊུ་རི་ཛམ་ཞིག་རི་བོ་པའི་ཊུ་རི་ཛམ་མང་སླེབས་པ་ནོག་ལེ། སོང་པ་སང་ཐོ་རེ་ཨི་དགའ་སྟོན་ནི་ནང་ང་ཁོང་ང་ཏང་ཊེ་རེ་ཝེལ་ཨེ་ཇེན་ཊ་ཞུ་ཅེས་མ་ན་སྐོར་གཡེང་སི་ལས་སྡེ་ནང་ཞུན་ཏེ་བཞུགས་མཁན་ནི་མི་ཁོང་མང་པོ་ཞིག་སྐྱོད་དེ་ཨི་དགའ་སྟོན་ནི་ནང་ཐུག་ཤེས། ཐུག་ཤེས་པོ་ཁོང་ཕྱོགས་ན་ཏེ་རི་ཀོག་ནེ་ཤན་པོ་ཀི་ངེ་ཞེ་བཞག་སྟེ་ང་ཞེ་ཨིན་ཌས་ཊྲི་ཡང་འགྲུལ་ཏེ་ནོག་ཟེར་མཁན་ཙོགས་ཤིག། ཏེ་ནེ་ཉི་མ་སྟིང་མའི་ཞག་ག་ཁོང་རང་ཚང་མའི་ཚོགས་པ་ཞིག་ཚོགས་ཤེས་ཟིན། ཀ་ནང་ང་ཁོང་ནི་ཏེའོ་ཅིག་གཟིགས་ཤེས་ཟིན་ནོག་ཀི་ཊུ་རི་ཛམ་ཨིན་ཌས་ཊྲི་སི་ཊེག་ཧོལ་ཌར་རི་ཚུལ་ལ་ང་ཏང་ཚང་ཀའི་ཨི་རི་བོའི་ཚིར་ཀའོ་མང་རིགས་བརྟན་པོ་ལུས་ཤུག་ཅེས་ས་གནས་ཀུན་ནི་ནང་ཡུལ་ཀུན་ནི་ནང་ལུས་ཤུག་ཅེས་སི་ཕི་ཡ་ཅི་རོགས་སལ་ཉན་ནོག་ཡ་ཅི་ཞབས་ཏོག་ཞུ་ཉན་ནོག་ཏེ་ཟུག་གི་སྒྲིག་རིམ་རིགས་མཛད་ཅེས་ཟིན་ནོག་ལེ། ད་ཏེ་ནེ་ལུས་བ་ཀི་གཞན་ཧ་ལ་དགའ་སྟོན་ཅིག་གི་ནང་ང་སྐྱིད་པོ་ཡོང་ཆོག། ཧ་ཧ་ཡོང་ཆོག། ཧི་ཧི་ཡོང་ཆོག། ཏེ་ནེ་ཅི་ཞིག་ད་ལུགས་སྲོལ་ལི་ལྟད་མོ་ཚང་མ་ཡོང་ཆོག། ཏེ་ཚང་མ་ད་ཡོད་དེ་ཡོད་དེ་ནོག་ལེ། སོང་པ་སང་འདི་ལན་བརྩོན་འགྲུས་པོ་ཏེའོ་ཨིན། བྱང་ཐང་པ་ཨི་ངོ་ན་ང་ཏང་ཕོ་བྲང་ན་དང་སྐན་ཅིག་མཇུག་ཚུགས་པ་དད་མཁར་ནག་ཚུགས་པའི་ཡུལ་པ་ཚ་མི་ད་ཚང་མ་ཞུ་ཐུབ་ཅེས་མ་ནོག་ལེ། ཨིན་ནའང་ཡུལ་ན་མི་སྣ་རིགས་སྐྱོད་དེ་ང་ཏང་རང་བྱང་ཐང་པ་ཚང་མའི་སྐྱིད་སྡུག་གི་སྤེ་ར་རིགས་ཏེ་ནེ་ཅི་ཟེར་ད་ལྟོ་རིན་ཆེན་ཡོད་མཁན་ནི་ལམ་ལུགས་སྲོལ་ཚང་མའི་སྤེ་ར་རིགས་ཧ་ལ་ལེ། ཏེ་ནེ་ད་བཞུགས་ཏེ་ཡོད་མཁན་ཀ་གུན་ནི་སྐུ་དྲིན་ལ་དེ་རིང་བྱང་ཐང་པཤ་མི་ན་ད་ཏེ་ཚང་མའི་སྐད་གྲགས་ཅན་ཚང་མའི་ལྟ་བར་བཏང་མཁན་ཁོང་ར་རྫི་ཚང་མའི་མདུན་ལ་སོང་སྟེ་ང་ཏང་དགའ་སྟོན་ཅིག་བརྩིས་ཏེ་ཚང་མ་ལ་ཇུ་ཞུས་ཏེ་ཡོང་ན་བསམ་མཁན་ཅིག་གི་ཕྱོགས་གཅིག་ན་ཁྱི་ངེ་ཞེ་ཏེའོ་བསམ་ནང་འགྲིག་ཏེ་ནོག་ལེ། ལ་དྭགས་རི་བོའི་དགའ་སྟོན་པོ་བྱང་ཐང་པ་ཏེའང་ནང་རི་བོ་པའི་ལམ་ལུགས་སྲོལ་ཤེས་རིག་སྐྱོབ་ཅེས་སི་ཕི་ཡ་སྐུལ་མ་ཆེན་མོ་ཞིག་གི་ཚུལ་ལ་ངེ་ཞེ་ལེན་ནང་འགྲིག་ཏེ་ནོག་ལེ། ཨི་ང་ཏང་ཨིན་ན་སྐུ་མགྲོན་ནི་སུ་སུ་སྐྱོད་ཅེས་ང་ཏང་སྐུ་མགྲོན་སུ་སུ། ད་ཨིན་ན་ང་དག་ས་ཚུགས་པ་ཏེའོ་ཐག་ཆད་དེན་གི་ང་ཏང་ཨི་ལ་དྭགས་སི་ལེཕ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་སྐུ་མདུན་སྐྱོད་དེ་ཏེ་ནེ་ཨི་རི་བོའི་དགའ་སྟོན་པོ་ཁོང་ནི་འགོ་འཛུགས་རྟེན་འབྲེལ་མཛད་ཅེས། ཏེ་ནེ་ཁོང་རང་ཨི་དགའ་སྟོན་རྩི་ཅེས་པའི་རྒྱབ་པ་ཁོང་མ་ཐུགས་ཐད་པོ་བཞུགས་ཏེ་འདུག་ག་ལེ། ཁོང་ནི་བདེན་པའི་ཨི་མི་གུན་ནི་ཁྲོ་བ་སོང་སྟེ་ང་ཏང་ཁོང་ལ་སྤོབས་པ་ཡར་སྐྱེད་དི་ཕི་ཡ་ཞུ་ནང་རོགས་རམ་མི་ཚུལ་ལ་ཞུ་ཡ་ཟེར་ནང་ཡ་ཅི་ཞུ་ཅེན་ད་ཨེགས་པོ་ཇར་རི་ཕི་ཡ་ཞུ་ནང་ཨི་ཙོགས་དགའ་སྟོན་རྩི་དགོས་ཤེས་ཁག་ཅན་ཨིན་ནོག་མོལ་ཏེ་ཁོང་རང་ཨིན་ནའང་ཀ་ན་མེད་ང་ཐུགས་སད་མོལ་ཏེ་ཞལ་ཆད་མཛད་དེ་ན་ལེ། སྐྱོད་པ་སང་ཏེའོ་མན་པ་ང་ཞེ་ཏེ་ནེ་རང་སྐྱོང་ཚོགས་པའི་སྡེ་དཔོན་ཨིན་འགྲོ། ང་ཏང་ལ་དྭགས་སི་མེམ་བར་པར་ལི་མེནཊ་ཨིན་འགྲོ། རང་སྐྱོང་ཚོགས་པའི་ནང་ཁག་ཁུར་འཛིན་སྐྱོང་གུན་ཨིན་འགྲོ། ཏེ་ནེ་བྱང་ཐང་ཡུལ་ལྗོངས་སི་ང་ཏང་སྤྱི་འཐུས་གུན་ཨིན་འགྲོ། དམིགས་བསལ་བཅོས་ཏེ་ཁོང་ལ་ང་ཞེ་སྐྱོད་ཞུས་ཏེ་སྐུ་མགྲོན་ལ་ཀ་ན་མེད་ཞུ་ཅེས་སི་བསམ་པ་ཨིན་ན་ལེ། ཏེ་ནེ་རེ་བ་ཏེའོ་ནོག། ང་ཏང་ཚང་མ་འཛོམས་ཏེ་ཁོང་ལ་སྤོབས་པ་ཡར་སྐྱེད་ཅིག་སལ་ཉན་ན་བསམ་སྟེ་རེ་བ་ཏེའོ་ན་ལེ།